ܐܡܪܢܘܟܘܢ ܡܢܝܘܬܐ ܣܕܪܐ ܬܫܥܝܐ، ܡܛܝܚ موضوع ܕ55، ܣܒܝܗܘܬܐ ܘܦܚܡܐ. ܫܩܠ ܗܘܐ ܠܢ ܡܚܘܝܢܝܬܐ ܕܦܚܡܐ ܡܬܠܬܝܐ. ܐܡܝܪܢ ܐܢ ܩܛܥ ܠܗ ܚܕ ܬܪܝܨܐ ܣܘܗܝܐ ܡܢ ܚܕ ܐܠܥܐ ܡܢ ܡܬܠܬܐ، ܚܙܝܐ ܝܬܘܢ ܐܘܐ ܬܪܝܨܐ ܣܘܗܝܐ ܝܠܗ ܡܢ ܕܐܘܐ ܐܠܥܐ ܕܡܬܠܬܐ. ܩܛܥܐ ܝܠܗ ܬܪܝ ܐܠܥ̈ܐ ܡܢ ܡܬܠܬܐ، ܩܛܥܐ ܝܠܗ ܐܘܐ ܐܠܥܐ ܘܩܛܥܐ ܝܠܗ ܐܘܐ ܐܠܥܐ، ܘܐܘܐ ܬܪܝܨܐ ܣܘܗܝܐ ܝܠܗ ܡܢ ܐܠܥܐ ܓܘ ܡܬܠܬܐ ܘܩܛܥܢܐ ܝܠܗ ܠܬܪܝ ܐܠܥ̈ܐ ܕܡܬܠܬܐ. ܡܘ ܒܥܒܕ ܒܐܢܐ ܩܛܥ̈ܐ؟ ܡܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ. ܝܥܢܝ ܡܘܕܝ ܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ؟ ܝܥܢܝ ܐܘܐ ܣܗܡܐ ܡܢ ܕܐܟܐ ܠܐܟܐ ܕܝܠܗ ܩܛܝܠܐ ܕܐܘܐ ܐܠܥܐ، ܚܕ ܐܠܥܐ ܝܠܗ ܒܝܬ ܓܡܠ ܡܢ ܡܬܠܬܐ، ܐܘܐ ܬܪܝܨܐ ܣܡܟܬ ܨܕܐ ܩܡ ܦܠܓ ܠܗ. ܠܐ ܡܦܘܠܓ ܠܗ بالضبط، ܝܥܢܝ ܩܡ ܥܒܕ ܠܗ ܩܛܥ̈ܐ ܦܚܡܝ̈ܐ. ܝܥܢܝ ܐܢ ܡܦܘܠܓ ܠܝ ܓܡܠ ܣܡܟܬ ܥܠ ܣܡܟܬ ܒܝܬ، ܦܠܛܫܐ ܠܙܡ ܨܕܐ ܕܠܬ ܥܠ ܨܕܐ ܒܝܬ. ܐܘܐ ܬܪܝܨܐ ܣܘܗܝܐ ܝܠܗ ܡܢ ܚܕ ܐܠܥܐ ܓܘ ܡܬܠܬܐ، ܩܛܥܢܐ ܝܠܗ ܠܕܐܢܐ ܬܪܝ ܐܠܥ̈ܐ ܕܡܬܠܬܐ. ܡܘ ܒܥܒܕ ܒܕܐܢܐ ܬܪܝ ܐܠܥ̈ܐ ܕܡܬܠܬܐ؟ ܡܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ. ܝܥܢܝ ܡܘ ܡܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ؟ ܝܥܢܝ ܒܝܬ ܣܡܟܬ ܥܠ ܣܡܟܬ ܓܡܠ ܬܘܝܐ ܫܘܐ ܒܝܬ ܨܕܐ ܥܠ ܨܕܐ ܕܠܬ. ܘܐܟܐ ܐܝܬܠܢ ܓܘ ܕܐܘܐ ܛܘܦܣܐ، ܐܝܬܠܢ ܐܘܐ ܡܬܠܬܐ ܒܝܬ ܓܡܠ ܕܠܬ، ܐܝܬܠܢ ܬܪܝܨܐ ܣܡܟܬ ܨܕܐ ܣܘܗܝܐ ܝܠܗ ܡܢ ܐܠܥܐ ܕܡܬܠܬܐ ܓܡܠ ܕܠܬ. ܐܘܐ ܣܡܟܬ ܨܕܐ ܗܘܠܗ ܥܒܕܐ ܠܗ ܐܘܐ ܐܠܥܐ، ܥܒܪܢܐ ܝܠܗ ܓܘ ܕܝܗ، ܠܐ ܝܠܗ ܡܦܠܘܓܐ ܠܗ بالضبط ܒܦܠܓܐ، ܥܒܕܐ ܠܗ ܬܪܝ ܩܛܥ̈ܐ. ܗܪ ܗܕܟ ܠܐܘܐ ܐܠܥܐ ܐܚܪܢܐ، ܣܡܟܬ ܨܕܐ ܗܘܠܗ ܥܒܕܐ ܠܗ ܬܪܝ ܩܛܥ̈ܐ، ܗܘ ܝܗܒܠܢ ܣܡܟܬ ܓܡܠ ܟܡܐ ܝܠܗ ܝܘܪܟܐ ܕܝܗ، ܒܝܬ ܣܡܟܬ ܟܡܐ ܝܠܗ ܝܘܪܟܐ ܕܝܗ، ܒܝܬ ܨܕܐ ܟܡܐ ܝܠܗ ܝܘܪܟܐ ܕܝܗ، ܒܥܝܢ ܡܢܢ ܝܘܪܟܐ ܕܨܕܐ ܕܠܬ ܟܡܐ ܝܠܗ. ܐܡܝܪܢ ܡܚܘܝܢܝܬܐ ܡܘ ܝܐܡܪܐ؟ ܡܚܘܝܢܝܬܐ ܕܦܚܡܐ ܡܬܠܬܝܐ، ܐܡܝܪܢ ܐܢ ܩܛܥ ܠܗ ܬܪܝܨܐ ܣܘܗܝܐ ܡܢ ܐܠܥܐ ܓܘ ܡܬܠܬܐ، ܬܪܝ ܐܠܥ̈ܐ ܕܡܬܠܬܐ ܐܚܪ̈ܢܐ، ܡܘ ܒܥܒܕ ܒܝܗܝ؟ ܡܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ. ܐܟܐ ܩܛܥܐ ܓܘܪܐ ܦܠܓܝܬܘܢ ܠܗ ܥܠ ܙܥܘܪܐ. ܐܝ ܒܪܝܐ ܐܦ ܙܥܘܪܐ ܥܠ ܓܘܪܐ، ܒܣ ܐܟܐ ܐܝܓܗ ܕܒܥܝܚ ܡܦܠܛܚ ܚܕ ܣܗܡܐ ܡܢ ܕܐܢܐ ܐܠܥ̈ܐ، ܗܘ ܓܘܪܐ ܦܠܓܘ ܠܗ ܥܠ ܕܗܘ ܙܥܘܪܐ. ܐܝܕܢ ܒܝܬ ܣܡܟܬ، ܟܠܗ ܡܢ ܚܕ ܐܠܥܐ، ܡܢ ܚܕ ܐܠܥܐ. ܒܝܬ ܣܡܟܬ ܥܠ ܩܛܥܐ ܐܚܪܢܐ ܡܢ ܒܝܬ ܓܡܠ، ܝܥܢܝ ܝܠܗ ܣܡܟܬ ܓܡܠ. ܫܘܐ ܒܬ ܗܘܐ ܒܝܬ ܨܕܐ، ܗܘ ܓܘܪܐ ܦܠܓ ܕܗܘ ܙܥܘܪܐ، ܨܕܐ ܕܠܬ. ܒܝܬ ܣܡܟܬ ܟܡܐ ܝܠܗ؟ 9. ܣܡܟܬ ܓܡܠ ܟܡܐ ܝܠܗ؟ 4. ܫܘܐ ܒܝܬ ܨܕܐ ܟܡܐ ܝܠܗ؟ 10 ܝܠܗ. ܨܕܐ ܕܠܬ ܐܚܢܝ ܒܥܝܚ ܡܦܠܛܚ ܠܗ، ܦܦܨܠܝܐ ܨܕܐ ܕܠܬ. ܬܪܝ ܬܘܪ̈ܐ ܫܘܝܐ، ܒܣ ܐܝܕܓܢ ܚܕ ܣܚܐ ܓܢܝܙܐ ܝܠܗ، ܡܚܚ ܨܘܦܐ ܒܬ ܡܨܥܐ. ܦܦܝܫܐ 9 ܒܝܬ ܨܕܐ ܕܠܬ، ܫܘܐ 4 ܒܝܬ 10. ܦܠܓܚ ܥܠ 9 ܬܪܘܝ ܨܘܦ̈ܐ، ܩܕ ܦܪܩܚ ܡܢ 9 ܦܝܫܐ ܠܢ ܨܕܐ ܕܠܬ. ܦܦܝܫܐ ܨܕܐ ܕܠܬ ܫܘܐ 40، ܠܐܢ ܠܝܬ ܩܕܡܬܐ ܒܝܢ ܥܠܝܐ ܘܬܚܬܝܐ، 40 ܥܠ 9. 40، ܕܐܡܪܚ ܟܡܐ ܬܫܥܬ̈ܐ ܐܝܬ ܒܗ؟ ܐܝܬ ܒܗ ܐܪܒܥܐ. 4 ܒܝܬ 9 36. ܟܡܐ ܙܝܕܝ ܠܢ ܡܢ 36 ܕܦܝܫܐ 40؟ ܐܝܬܠܢ 4. ܐܝܕܢ ܝܘܪܟܐ ܕܨܕܐ ܕܠܬ ܝܠܗ 4 ܡܢܝܢܐ 12 ܥܠ 9. ܡܘܕ، ܐܟܐ ܡܘ ܡܘܦܠܚ ܠܢ؟ ܡܚܘܝܢܘܬܐ ܦܚܡܐ ܡܬܠܬܝܐ. ܡܘܕܝ ܐܡܪܐ ܦܚܡܐ ܡܬܠܬܝܐ؟ ܐܢ ܩܛܥ ܠܗ ܬܪܝܨܐ ܣܘܗܝܐ ܠܚܕ ܐܠܥܐ ܡܢ ܡܬܠܬܐ، ܬܪܝ ܐܠܥ̈ܐ ܐܚܪ̈ܢܐ ܡܢ ܡܬܠܬܐ، ܡܘ ܒܬ ܥܒܕ ܒܐܢܐ ܬܪܝ ܐܠܥ̈ܐ؟ ܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ. ܫܩܠܚ ܕܘܪܫܐ ܐܠܝܗܝ، ܐܝܬܠܢ ܐܫܟܚ ܝܘܪܟܐ ܕܟܠ ܩܛܥܐ ܬܪܝܨܐ. ܒܥܐ ܐܟܐ ܝܘܪܟܐ ܕܕܠܬ ܓܡܠ، ܟܡܐ ܝܠܗ؟ ܕܠܬ ܓܡܠ. ܐܝܬܠܢ ܐܘܐ ܡܬܠܬܐ ܗܐ ܘܓܡܠ ܦܐ، ܘܐܝܬܠܢ ܩܛܥܢܐ ܝܠܗ ܒܝܬ ܕܠܬ. ܒܝܬ ܕܠܬ ܗܘ ܝܗܒܠ ܣܗܡܐ ܒܪܫܐ ܕܝܗ ܘܐܟܐ ܣܗܡܐ ܒܪܫ ܦܐ ܓܡܠ، ܝܥܢܝ ܐܢܐ ܬܪܝ ܬܪܝܨܐ ܣܘܗܝܐ ܝܠܗ، ܦܐ ܐܘܐ ܩܛܥܢܐ ܝܠܗ. ܩܛܥܢܐ ܒܝܬ ܕܠܬ ܣܘܗܝܐ ܝܠܗ ܡܢ ܐܠܥܐ ܓܘ ܡܬܠܬܐ. ܡܘܕܝ ܝܠܗ ܥܒܕܐ ܒܐܢܐ ܬܪܝ ܐܠܥ̈ܐ ܐܚܪ̈ܢܐ ܕܡܬܠܬܐ؟ ܠܙܡ ܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ. ܐܡܝܪܢ ܡܘܕܝ ܡܥܢܝܐ ܕܡܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ؟ ܝܥܢܝ ܐܘܐ ܐܠܥܐ ܒܬ ܥܒܕ ܠܗ ܬܪܝ ܣܗܡ̈ܐ، ܘܐܦ ܐܘܐ ܐܠܥܐ ܒܬ ܥܒܕ ܠܗ ܬܪܝ ܣܗܡ̈ܐ. ܐܘܐ ܣܗܡܐ ܦܠܓ ܕܐܘܐ ܣܗܡܐ، ܫܘܐ ܝܠܗ ܐܘܐ ܣܗܡܐ ܥܠ ܕܐܘܐ ܣܗܡܐ. ܐܡܝܪܢ ܣܗܡܐ ܓܘܪܐ ܥܠ ܙܥܘܪܐ، ܫܘܐ ܣܗܡܐ ܓܘܪܐ ܥܠ ܙܥܘܪܐ ܡܢ ܐܠܥܐ ܐܚܪܢܐ. ܐܝܕܢ ܒܐܬܚ ܐܡܪܚ ܗܐ ܘܕܠܬ ܦܠܓ ܕܠܬ ܓܡܠ، ܫܘܐ ܗܐ ܘܒܝܬ ܦܠܓ ܒܝܬ ܦܐ. ܐܝܐ ܠܦܘܬ ܕܐܢܝ ܡܚܘܝܢܝܬܐ ܕܦܚܡܐ ܡܬܠܬܝܐ. ܡܬܠܬܝܐ. ܗܐ ܘܕܠܬ ܟܡܐ ܝܠܗ ܝܘܪܟܐ ܕܝܗ؟ 40. ܕܠܬ ܓܡܠ ܐܚܢܝ ܒܥܝܚ ܡܦܠܛܚ ܠܗ. ܗܐ ܘܒܝܬ ܟܡܐ ܝܠܗ؟ 32، ܒܝܬ ܦܐ 24. ܐܝܬܠܢ ܬܪܝ ܬܝܘܪ̈ܐ ܫܘܝܐ ܝܠܗ، ܚܕ ܓܢܝܙܐ ܝܠܗ ܓܘܗ، ܡܚܚ ܨܘܦܐ ܒܬ ܡܨܥܐ. 32 ܒܝܬ ܕܠܬ ܓܡܠ، 47 ܒܝܬ 24. ܕܐܬܚ ܦܠܓܚ ܬܪܝ ܨܘܒ̈ܐ ܥܠ 32، ܐܝ ܩܕ ܦܪܩܚ ܡܢܗ ܕܝܗ، ܬܕ ܡܦܠܛܚ ܫܘܝܘܬܐ ܕܕܠܬ ܓܡܠ ܟܡܐ ܝܠܗ. 32 ܦܠܓ 32 ܚܕ، ܦܦܝܫܐ ܠܝ ܕܠܬ ܓܡܠ 70. ܐܝܬܠܢ ܩܕܡܬܐ ܐܟܐ ܥܠ 4 10، ܥܠ 4 8، ܐܝܬܠܢ ܥܠ 2 5، ܥܠ 2 4، ܥܠ 4 1، ܥܠ 4 6. ܦܬܚܬܝܐ ܦܝܫܠܗ 1، 5 ܒܝܬ 6، 30. ܐܝܕܢ ܝܘܪܟܐ ܕܕܠܬ ܓܡܠ ܟܡܐ ܝܠܗ؟ 30 ܝܠܗ. ܠܦܘܬ ܡܚܘܝܢܝܬܐ ܕܦܚܡܐ ܡܬܠܬܝܐ. ܐܢ ܩܛܥ ܠܗ ܬܪܝܨܐ ܣܘܗܝ ܠܚܕ ܐܠܥܐ ܓܘ ܡܬܠܬܐ، ܬܪܝ ܐܠܥ̈ܐ ܡܢ ܡܬܠܬܐ. ܐܘܐ ܬܪܝܨܐ ܡܘ ܒܥܒܕ ܒܐܢܝ ܬܪܝ ܐܠܥ̈ܐ ܕܡܬܠܬܐ؟ ܡܦܠܓ ܠܗ ܠܦܚܡܐ، ܠܩܛܥܐ ܦܚܡܝܐ، ܠܩܛܥܐ ܦܚܡܝܐ. ܕܐܬܚ ܠܡܚܘܝܢܝܬܐ ܕܬܪܝ، ܐܘ ܛܘܦܣܐ ܕܬܪܝ، ܐܝܬܠܢ ܗܦܟܐ ܕܐܝܐ ܡܚܘܝܢܝܬܐ. ܐܟܐ ܡܫܪܝܬܐ ܐܡܝܪܢ ܐܢܐ ܩܛܥܢܐ ܝܠܗ ܣܘܗܝܐ ܡܢ ܚܕ ܐܠܥܐ ܓܘ ܡܬܠܬܐ. ܕܝܗ ܠܐ، ܕܝܗ ܕܐܡܪܘܟ ܡܚܙܝ ܐܢܐ ܐܘܐ ܩܛܥܢܐ ܝܠܗ ܣܘܗܝܐ ܡܢ ܕܐܘܐ ܐܠܥܐ ܕܡܬܠܬܐ. ܘܝܗܒܠ ܠܘܟ ܝܘܪܟܐ ܕܐܢܐ ܐܠܥ̈ܐ ܕܝܠܗ ܩܛܝܥܐ ܠܗ. ܚܙܚ ܕܐܟܝ ܬܗܘܐ. ܗܦܟܐ ܝܠܗ ܕܐܝܐ ܡܚܘܝܢܝܬܐ ܕܦܚܡܐ ܡܬܠܬܝܐ. ܗܦܟܐ ܕܝܗ. ܕܐܬܚ موضوع ܕܬܪܝ. ܡܚܘܝܬܐ ܕܣܘܗܘܬܐ ܕܬܪܝ ܬܪ̈ܝܨܐ. ܦܪܬ 205. ܐܝܬܠܢ ܛܘܦܣܐ ܡܚܘܝ ܕܠܬ ܢܘܢ ܣܘܗܝܐ ܝܠܗ ܡܢ ܓܡܠ ܡܝܡ. ܐܟܐ ܐܝܬܠܢ ܗܦܟܐ ܫܪܚܚ ܠܗ ܕܡܚܘܝܢܘܬܐ ܕܦܚܡܐ ܡܬܠܬܝܐ. ܐܢ ܐܝܬܠܝ ܡܬܠܬܐ ܒܝܬ ܕܠܬ ܓܡܠ، ܗܘܠܗ ܐܝܬܠܢ ܩܛܥܢܐ ܡܝܡ ܢܘܢ. ܐܘܐ ܩܛܥܢܐ ܠܐ ܐܡܝܪܝ ܠܝ ܣܘܗܝܐ ܝܠܗ ܡܢ ܕܠܬ ܓܡܠ. ܐܚܢܝ ܒܥܝܚ ܡܚܘܚ ܠܗ ܣܘܗܝܐ ܝܠܗ. لازم ܐܢ ܦܠܛ ܠܗ ܒܝܬ ܡܝܡ ܥܠ ܡܝܡ ܕܠܬ، ܐܢ ܡܦܠܓܚ ܠܗ، ܘܒܝܬ ܢܘܢ، ܦܚܠܬܐ، ܥܒܕܚ ܠܗ ܒܚܕ ܪܢܓܐ ܐܚܪܢܐ، ܘܒܝܬ ܢܘܢ ܐܢ ܦܠܓܚ ܠܗ ܥܠ ܢܘܢ ܓܡܠ، ܝܥܢܝ ܐܘܐ ܩܛܥܐ ܦܠܓ ܕܐܘܐ ܩܛܥܐ، ܦܠܛ ܠܝ 70، ܐܘܐ ܩܛܥܐ ܦܠܓ ܕܐܘܐ ܩܛܥܐ، ܐܢ ܦܠܛ ܠܗ ܫܘܝܐ، ܐܢ ܦܠܛ ܠܗ ܐܢܐ ܫܘܝܐ، ܝܥܢܝ ܐܢܐ ܐܘܐ ܬܪܝܨܐ ܗܘܠܗ ܡܦܘܠܓ ܠܗ ܐܢܐ ܬܪܝ ܐܠܥ̈ܐ ܠܩܛܥܐ ܦܚܡܝܐ. ܝܥܢܝ ܫܘܝܐ ܝܠܗ. ܐܘܐ ܩܛܥܐ ܦܠܓ ܕܐܘܐ ܩܛܥܐ 70، ܐܘܐ ܩܛܥܐ ܦܠܓ ܕܐܘܐ ܩܛܥܐ. ܐܝܕܢ ܐܘܐ ܬܪܝܨܐ ܡܘܕܝ ܥܒܝܕܐ ܒܐܢܐ ܬܪܝ ܐܠܥ̈ܐ ܕܡܬܠܬܐ؟ ܗܘ ܡܦܘܠܓ ܠܗ ܠܩܛܥܐ ܦܚܡܝܐ. ܐܝܕܢ ܐܘܐ ܡܝܡ ܢܘܢ ܡܘ ܒܗܘܐ ܡܢ ܕܠܬ ܓܡܠ؟ ܒܗܘܝ ܣܘܗܝܐ. ܒܗܘܝ ܣܘܗܝܐ. ܦܐ ܐܝܐ ܝܠܗ ܗܦܟܐ ܕܡܚܘܝܢܝܬܐ. ܬܡܗܐ ܓܘ ܡܚܘܝܢܝܬܐ ܕܦܚܡܐ ܡܬܠܬܝܐ، ܦܚܠܬܐ، ܐܡܝܪ ܗܘܐ ܠܢ ܐܢܐ ܬܪܝ ܬܪ̈ܝܨܐ ܣܘܗܝܐ ܝܠܗ. ܕܝ ܐܚܢܝ ܡܫܘܪܪܢ ܐܢܐ ܬܪܝ ܬܪ̈ܝܨܐ ܣܘܗܝܐ ܝܠܗ ܡܐܝܟܐ؟ ܐܡܝܪܢ ܐܢܐ ܬܪܝ ܐܠܥ̈ܐ، ܐܘܐ ܩܛܥܐ ܗܘܠܗ ܡܦܘܠܓ ܠܗ ܠܬܪܝ، ܦܘܠܓ ܠܗ ܠܩܛܥܐ ܦܚܡܝܐ. ܡܐܟ ܕܡܘܚܙܐ ܠܢ ܐܢ ܒܝܬ ܡܝܡ ܦܠܓܬ ܠܗ ܥܠ ܡܝܡ ܕܠܬ، ܦܠܛ 70 ܡܢ ܒܝܬ ܢܘܢ ܥܠ ܢܘܢ ܓܡܠ، ܐܝܕܢ ܐܘܐ ܬܪܝܨܐ ܣܘܗܝܐ ܝܠܗ ܡܢ ܐܠܥܐ ܒܝܬ ܓܡܠ ܓܘ ܕܐܘܐ ܡܬܠܬܐ. ܕܐܬܚ ܐܟܐ ܐܝܬܠܢ ܕܘܪܫܐ، ܡܚܘܝ ܕܠܬ ܢܘܢ ܣܘܗܝܐ ܝܠܗ ܡܢ ܓܡܠ ܡܝܡ. ܐܘܐ ܣܘܗܝܐ ܡܢ ܕܐܘܐ ܡܚܙܚ. ܐܘܐ ܘܐܘܐ لازم ܗܘܝ ܣܘܗܝܐ. ܬܠܐ ܕܝܕܥܚ ܣܘܗܝܐ ܝܢ ܠܐ، ܐܡܝܪܢ ܐܘܐ ܬܪܝܨܐ ܐܢܝ ܐܠܥ̈ܐ ܝܠܗ ܩܛܝܥܐ ܓܘ ܡܬܠܬܐ، ܩܛܝܥܐ ܝܠܗ ܠܡܕ ܡܝܡ ܘܩܛܝܥܐ ܝܠܗ ܠܡܕ ܓܡܠ. لازم ܐܢܐ ܐܘܐ ܬܪܝܨܐ ܕܝ ܩܛܝܥܐ ܠܗ ܐܢܐ ܬܪܝ ܐܠܥ̈ܐ، لازم ܐܢܐ ܬܪܝ ܐܠܥ̈ܐ ܡܦܠܓ ܠܗ ܠܩܛܥܐ ܦܚܡܝܐ. ܚܙܚ ܗܘ ܡܦܘܠܓ ܠܗ ܠܩܛܥܐ ܦܚܡܝܐ ܝܢ ܠܐ. ܕܐܬܚ ܐܘܐ ܠܥܠܡܐ ܕܓܡܠ ܗܘܠܢ ܦܘܠܓܐ ܠܬܪܝ ܩܛܥ̈ܐ، ܚܙܚ ܦܚܡܝܐ ܝܠܗ ܠܐ. ܠܡܕ ܕܠܬ ܦܠܓ ܠܗ ܠܕܠܬ ܓܡܠ. ܠܡܕ ܕܠܬ ܦܠܓ ܠܗ ܠܕܠܬ ܓܡܠ. ܠܡܕ ܕܠܬ ܟܡܐ ܝܠܗ؟ 42. ܕܠܬ ܓܡܠ ܟܡܐ ܝܠܗ؟ 21. ܐܝܬܠܢܝ ܓܕܡܚ ܠܗܢ، طبعا ܥܠ 21 ܚܕ، ܥܠ 21 ܬܪܝ. ܬܪܝ ܦܠܓ ܚܕ ܝܠܗ ܬܪܝ. ܐܘܐ ܦܪܩ ܠܢ ܡܢ ܕܐܘܐ ܐܠܥܐ ܕܝܠܗ ܩܛܝܥܐ ܠܗ ܢܘܢ ܕܠܬ. ܐܠܥܐ ܐܚܪܢܐ ܕܝܠܗ ܩܛܝܥܐ ܠܗ ܢܘܢ ܕܠܬ ܝܠܗ ܠܡܕ ܡܝܡ. ܐܦ ܗܘ ܠܡܕ ܢܘܢ ܦܠܓ ܢܘܢ ܡܝܡ، ܗܘ ܓܘܪܐ ܩܛܥܐ ܓܘܪܐ ܦܠܓ ܕܗܘ ܙܥܘܪܐ. ܠܡܕ ܢܘܢ ܦܠܓ ܠܗ ܥܠ ܢܘܢ ܡܝܡ. ܠܡܕ ܢܘܢ 30، ܥܠ ܢܘܢ ܡܝܡ 15، ܥܠ 15 ܚܕ، ܥܠ 15 ܬܪܝ. ܦܠܛ ܠܗ، ܦܘܠܓܐ ܠܩܛܥ̈ܐ ܦܚܡܝ̈ܐ ܝܢ ܠܐ؟ ܗܐ، ܦܘܠܓܐ ܝܠܗ ܠܩܛܥ̈ܐ ܦܚܡܝ̈ܐ. ܣܒܒ ܐܘܐ ܣܗܡܐ ܥܠ ܕܐܘܐ ܣܗܡܐ ܡܢ ܐܠܥܐ ܩܕܡܝܐ ܦܠܛ ܠܗ ܫܘܐ ܐܘܐ ܣܗܡܐ ܥܠ ܕܐܘܐ ܣܗܡܐ ܡܢ ܐܠܥܐ ܬܪܝܢܐ. ܐܝܕܢ ܒܗܘܝܐ ܢܘܢ ܕܠܬ ܣܘܗܝܐ ܡܢ ܡܝܡ ܓܡܠ. ܐܘܐ ܬܪܝܨܐ ܩܛܥܢܐ ܕܐܢܐ ܬܪܝ ܐܠܥ̈ܐ ܓܘ ܡܬܠܬܐ ܝܠܗ ܣܘܗܝܐ ܡܢ ܐܠܥܐ ܬܠܝܬܝܐ. ܐܝܕܢ ܒܗܘܐ ܢܘܢ ܕܠܬ ܣܘܗܝܐ ܡܢ ܡܝܡ ܠܡܕ. ܐܝ ܠܦܘܬ ܡܘܕܝ؟ ܗܦܟܐ ܕܡܚܘܝܢܝܬܐ ܕܦܚܡܐ ܡܬܠܬܝܐ. ܗܦܟܐ ܕܡܚܘܝܢܝܬܐ ܕܦܚܡܐ ܡܬܠܬܝܐ. ܐܟܐ ܒܝܗܒܠܢ ܝܘܪܟܐ ܕܟܠܗ ܩܛܥ̈ܐ ܕܐܢܐ ܬܪܝ ܐܠܥ̈ܐ ܕܝܠܗ ܥܒܝܪܐ ܐܘܐ ܬܪܝܨܐ ܓܘܝܗܝ. ܐܚܢܝ ܡܚܙܚ ܐܘܐ ܬܪܝܨܐ ܣܘܗܝܐ ܝܠܗ ܡܢ ܚܕ ܐܠܥܐ ܡܢ ܡܬܠܬܐ. ܕܐܬܚ ܫܩܠܚ ܕܘܪܫܐ ܠܐܝܐ ܗܦܟܐ ܕܡܚܘܝܢܝܬܐ. ܐܝܬܠܢ ܫܘܐܠܐ ܕܬܠܬܐ، ܕܘܪܫܐ 5/5، ܦܪܥ 206. ܫܘܐܠܐ ܕܬܠܬܐ، ܐܝܬܠܢ ܡܚܘܝ ܣܒܝܗܘܬܐ ܕܬܪܝ ܩܛܥ̈ܐ ܬܪ̈ܝܨܐ. ܡܘܕܝ ܝܠܗ ܒܐܡܪܐ ܫܘܐܠܐ ܕܬܠܬܐ؟ ܒܐܡܪܐ ܢܘܢ ܒܝܬ ܡܚܙܐ ܠܗ ܣܘܗܝܐ ܝܠܗ ܡܢ ܓܡܠ ܕܠܬ. ܪܣܡܚ ܠܗ ܡܬܠܬܐ. ܐܘܐ ܝܘܪܟܐ ܕܝܗ ܒܝܬ ܕܠܬ 2.5، ܢܘܢ ܓܡܠ 2.5، ܕܠܬ ܗܐ 1.5، ܐܦ ܐܘܐ ܓܡܠ ܗܐ 1.5. ܚܙܝܐ ܝܬܘܢ ܠܐ ܝܠܗ ܡܘܬܒܠܢ ܒܘܫ ܕܠܬ ܓܡܠ ܣܘܗܝܐ ܝܠܗ ܡܢ ܒܝܬ ܢܘܢ. ܐܚܢܝ ܡܚܙܚ ܠܗ ܣܘܗܝܐ ܝܠܗ. ܐܢ ܡܐܝܟܐ ܝܕܥܚ ܣܘܗܝܐ ܝܠܗ ܝܢ ܠܐ؟ ܐܢ ܐܘܐ ܬܪܝܨܐ ܕܝܠܗ ܩܛܝܥܐ ܐܢܐ ܬܪܝ ܐܠܥ̈ܐ ܡܦܠܓ ܠܗ ܠܩܛܥ̈ܐ ܦܚܡܝ̈ܐ، ܗܝ ܥܕܢܐ ܐܘܐ ܩܛܥܢܐ ܣܘܗܝܐ ܝܠܗ ܡܢ ܐܠܥܐ ܒܝܬ ܢܘܢ. زين، ܕܐܟܝ ܡܚܙܚ ܠܗ ܡܦܠܓܐ ܝܠܗ ܠܩܛܥ̈ܐ ܦܚܡܝ̈ܐ ܐܢܐ ܬܪܝ ܐܠܥ̈ܐ ܕܡܬܠܬܐ ܝܢ ܠܐ؟ ܕܐܬܚ ܝܢ ܐܡܪܝ ܐܠܘܟܘܢ ܒܪܝܐ ܣܗܡܐ ܓܘܪܐ ܦܠܓ ܕܗܘ ܙܥܘܪܐ، ܗܘ ܓܘܪܐ ܦܠܝܓ ܕܗܘ ܙܥܘܪܐ، ܐܢ ܦܠܛ ܠܗ ܫܘܝܐ، ܝܥܢܝ 100 ܓܘ 100 ܐܘܐ ܣܘܗܝܐ ܝܠܗ ܡܢ ܕܐܘܐ ܐܠܥܐ ܕܡܬܠܬܐ. ܒܣ ܐܢ ܠܐ ܦܠܛ ܠܗ ܫܘܝܐ، ܠܐ ܝܠܗ ܣܘܗܝܐ. ܒܥܝܬܘܢ ܦܠܓܝܬܘܢ ܗܘ ܓܘܪܐ ܥܠ ܕܗܘ ܙܥܘܪܐ، ܒܥܝܬܘܢ ܗܘ ܙܥܘܪܐ ܥܠ ܕܗܘ ܓܘܪܐ، ܦܠܛܐ ܠܘܟܘܢ المهم نفس ܕܦܚܡܐ، نفس ܕܦܚܡܐ. ܦܐ ܐܟܐ ܡܦܠܓܚ ܓܘ ܛܘܦܣܐ ܝܘܚ ܡܦܠܓܐ ܗܘ ܓܘܪܐ ܥܠ ܕܗܘ ܙܥܘܪܐ، ܩܛܥܐ ܓܘܪܐ ܥܠ ܙܥܘܪܐ، ܕܝܗ ܠܐ. ܡܢ ܕܐܘܐ ܐܠܥܐ ܒܝܬ ܗܐ ܦܠܓܚ ܗܐ ܘܕܠܬ، ܒܪܝܐ ܦܠܓܚ ܗܐ ܘܕܠܬ ܥܠ ܕܠܬ ܒܝܬ. ܗܐ ܘܕܠܬ ܟܡܐ ܝܠܗ؟ 1.5. ܕܠܬ ܒܝܬ ܟܡܐ ܝܠܗ؟ 2.5. ܐܡܪܢ ܬܚܬܝܐ لازم ܗܘܬ ܠܗ ܦܪܘܫܐ، ܡܙܝܥܚ ܠܗ ܦܪܘܫܐ ܚܕ ܒܝܬܐ، ܐܦ ܥܠܝܐ ܡܙܝܥܚ ܠܗ ܚܕ ܒܝܬܐ. ܦܝܫܐ 15 ܥܠ 25. ܐܝܬ ܩܕܡܬܐ ܥܠ 5، 3، ܥܠ 5، 5. ܦܐ ܦܠܛ ܠܗ 3 ܥܠ 5. ܕܐܬܚ ܐܠܥܐ ܐܚܪܢܐ ܕܝܠܗ ܩܛܝܥܐ ܕܠܬ ܓܡܠ. ܐܦ ܗܘ لازم ܦܠܓܚ ܠܗ. ܐܟܐ ܫܩܠ ܠܢ ܩܛܥܐ ܙܥܘܪܐ ܥܠ ܓܘܪܐ، لازم ܐܦ ܐܟܐ ܩܛܥܐ ܙܥܘܪܐ ܥܠ ܓܘܪܐ. ܐܝܢܝ ܩܛܥܐ ܙܥܘܪܐ؟ ܗܐ ܘܓܡܠ. ܦܠܓ ܠܗ ܥܠ ܩܛܥܐ ܓܘܪܐ ܡܢ نفس ܕܐܠܥܐ، ܡܢ ܓܡܠ ܢܘܢ. ܫܘܐ 1.5 ܦܠܝܓ 2.5، ܗܪ ܦܠܛܐ ܟܡܐ؟ أكيد 3 ܥܠ 5. إذا ܡܦܘܠܓ ܠܗ ܐܘܐ ܬܪܝܨܐ ܐܢܐ ܬܪܝ ܐܠܥ̈ܐ ܠܩܛܥ̈ܐ ܦܚܡܝ̈ܐ؟ ܗܐ، ܣܒܒ ܬܪܝܢܬܢܝ ܦܠܛ ܠܗ ܫܘܝܐ ܡܢܝܢܐ ܕܝܗ. ܐܘܐ ܐܠܥܐ ܩܛܥܐ ܙܥܘܪܐ ܥܠ ܓܘܪܐ، ܫܘܐ ܝܠܗ ܐܘܐ ܐܠܥܐ ܐܚܪܢܐ ܩܛܥܐ ܙܥܘܪܐ ܥܠ ܓܘܪܐ. إذا ܒܗܘܝܐ ܕܠܬ ܓܡܠ ܣܘܗܝܐ ܡܢ ܒܝܬ ܢܘܢ ܠܦܘܬ ܕܐܢܝ ܗܦܟܐ ܕܡܚܘܝܢܝܬܐ ܦܚܡܐ ܡܬܠܬܝܐ. ܦܚܡܐ ܡܬܠܬܝܐ. ܕܐܬܚ ܗܕܝܐ موضوع ܕܬܠܬܐ، ܐܝܬܠܢ ܠܚܡܘܬܐ ܥܠ ܪܫܡܬܐ. ܬܠܬܐ. ܐܦ ܐܝ ܐܝܬܠܢ ܚܘܝܢܝܬܐ ܕܛܠܝܣ ܐܠܗ ܕܝܗ. ܦܪܬ ܐܝܬܠܢ 205، ܛܘܦܣܐ ܐܠܗ. ܛܘܦܣܐ ܗܘܠܗ ܪܣܝܡܐ رسم. ܐܢܐ ܪܣܡܢ ܠܘܟܘܢ رسم، ܠܐ ܡܚܕܘܐ رسم، ܪܣܡܢ ܠܘܟܘܢ رسم توضيحي ܐܠܗ ܕܝܗ. ܐܝܬܠܢ ܬܠܬܐ ܬܪ̈ܝܨܐ ܣܘܗܝ̈ܐ، ܡܚܘܝܢܝܬܐ ܕܛܠܝܣ. ܬܠܬܐ ܬܪ̈ܝܨܐ ܣܘܗܝ̈ܐ. ܩܡ ܩܛܥ ܠܗܢ، ܐܘ ܒܘܫ ܝܬܝܪ، ܒܪܝܐ ܗܘܐ ܒܘܫ ܝܬܝܪ. ܩܡ ܩܛܥ ܠܗ ܦܠܓ ܬܪܝ ܩܛܥܢ̈ܐ، ܩܡ ܦܠܓ ܠܗ ܬܪܝ ܩܛܥܢ̈ܐ، ܝܥܢܝ ܩܡ ܩܛܥ ܠܗ ܦܚܠܬܐ ܬܪܝ ܩܛܥܢ̈ܐ. ܐܘܐ ܩܛܥܢܐ ܫܡܐ ܕܝܗ ܒܝܬ ܠܡܕ، ܐܘܐ ܩܛܥܢܐ ܐܚܪܢܐ ܫܡܐ ܕܝܗ ܓܡܠ ܡܝܡ. ܩܡ ܩܛܥ ܠܗ ܬܪܝܨܐ ܩܕܡܝܐ ܓܘ ܒܝܬ ܘܓܡܠ، ܩܡ ܩܛܥ ܠܗ ܬܪܝܨܐ ܬܪܝܢܐ ܓܘ ܕܠܬ ܘܗܐ، ܘܩܡ ܩܛܥ ܠܗ ܬܪܝܨܐ ܬܠܝܬܝܐ ܓܘ ܠܡܕ ܘܡܝܡ. ܗܘܝܐ ܡܪܐ ܠܘܟ ܠܙܡ ܗܘܝ ܩܛܥ̈ܐ ܦܚܡܝ̈ܐ، ܡܛܪܨܝ ܠܗ ܝܥܢܝ ܩܛܥ̈ܐ ܦܚܡܝ̈ܐ. ܬܠܬܐ ܬܪ̈ܝܨܐ ܣܘܗܝ̈ܐ ܐܘ ܝܬܝܪ، ܬܠܬܐ ܬܪ̈ܝܨܐ ܣܘܗܝ̈ܐ ܐܘ ܝܬܝܪ. ܝܥܢܝ ܐܝܬܠܝ ܒܝܬ ܓܡܠ ܬܪܝܨܐ، ܒܝܬ ܓܡܠ ܣܘܗܝܐ ܝܠܗ ܡܢ ܬܪܝܨܐ ܕܠܬ ܗܐ، ܐܢܐ ܬܠܬܐ ܬܪ̈ܝܨܐ ܣܘܗܝ̈ܐ، ܘܐܘܐ ܣܘܗܝܐ ܝܠܗ ܡܢ ܠܡܕ ܡܝܡ. ܐܢܐ ܬܠܬܐ ܬܪ̈ܝܨܐ ܣܘܗܝ̈ܐ. ܗܘ ܡܪܐ ܦܠܓ ܬܪܝ ܩܛܥܢ̈ܐ ܠܩܛܥܐ ܦܚܡܝܐ. ܦܠܓ ܬܪܝ ܩܛܥܢ̈ܐ، ܐܢܐ ܬܠܬܐ ܬܪ̈ܝܨܐ ܣܘܗܝ̈ܐ، ܐܢ ܦܠܓܝ ܠܗ ܐܢܐ ܬܪܝ ܠܡܘܕܝ؟ ܩܛܥ̈ܐ ܦܚܡܝ̈ܐ. ܝܥܢܝ ܡܘܕܝ ܩܢܝܢ؟ ܡܘܕܝ ܦܠܛ ܠܝ؟ ܦܠܛ ܠܝ ܒܝܬ ܕܠܬ ܥܠ ܕܠܬ ܠܡܕ ܫܘܐ ܝܠܗ ܓܡܠ ܗܐ ܥܠ ܗܐ ܡܝܡ. ܥܠ ܗܐ ܡܝܡ. ܒܝܬ ܕܠܬ ܥܠ ܕܠܬ ܠܡܕ ܫܘܐ ܓܡܠ ܗܐ ܥܠ ܗܐ ܡܝܡ. ܦܐ ܐܦ ܐܟܐ ܐܝܬܠܢ ܕܘܪܫܐ، ܐܝܬܠܢ ܛܘܦܣܐ ܕܝܢܝ، ܐܢ ܚܙܝܬܘܢ ܠܗ ܓܘ ܟܬܒܐ ܦܪܥ 205. ܗܘܠܗ ܡܪܘܟ ܡܦܠܚ ܪܫܘܡܐ ܚܙܝܝܐ ܕܪܫܡ ܣܘܪ̈ܛܐ ܩܕܡܝ̈ܐ. ܗܝܪܝ ܠܗ ܥܠ ܪܫܡܬܐ ܕܐܝܠܢ̈ܐ ܣܘܗܝ̈ܐ، ܡܫܪܪ ܡܢ ܪܘܫܡܐ ܡܫܘܚܬܐ ܕܪܚܩܘܝܬܐ ܒܝܢ ܐܝܠܢ̈ܐ، ܟܡܐ ܝܠܗ ܝܘܪܟܐ ܕܟܦ ܡܝܡ. ܟܡܐ ܝܠܗ ܝܘܪܟܐ ܕܟܦ ܡܝܡ. ܐܝܬܠܢ ܗܘܠܗ ܪܣܝܡܐ ܚܕ رسام، ܬܪܝ ܚܛ̈ܐ ܕܪܣܡ ܐܝܠܢ̈ܐ ܣܘܗܝ̈ܐ، ܐܢܐ ܝܠܗ ܐܝܠܢ̈ܐ ܣܘܗܝ̈ܐ. ܐܢܐ ܐܝܠܢ̈ܐ ܣܘܗܝ̈ܐ، ܘܐܝܬܠܢ ܐܢܐ ܬܪܝ ܩܛܘܥ̈ܐ ܝܠܗ، ܐܪܒܥܐ ܐܝܠܢ̈ܐ ܣܘܗܝ̈ܐ ܝܠܗ، لأن ܐܡܝܪܢ ܠܘܟܘܢ ܒܪܝܐ ܗܘܐ ܠܢ ܬܠܬܐ ܬܪ̈ܝܨܐ ܣܘܗܝ̈ܐ، ܒܪܝܐ ܐܘ ܒܘܫ ܝܬܝܪ. ܦܐ ܐܟܐ ܟܡܐ ܬܪ̈ܝܨܐ ܣܘܗܝ̈ܐ ܐܝܬܠܢ؟ ܐܪܒܥܐ ܬܪ̈ܝܨܐ ܣܘܗܝ̈ܐ ܝܠܗ. إذن ܐܢܝ ܝܠܗ ܬܪ̈ܝܨܐ ܣܘܗܝ̈ܐ، ܒܝܬ ܠܡܕ ܣܘܗܝܐ ܝܠܗ ܡܢ ܓܡܠ ܡܝܡ، ܘܓܡܠ ܡܝܡ ܣܘܗܝܐ ܝܠܗ ܡܢ ܕܠܬ ܢܘܢ، ܘܕܠܬ ܢܘܢ ܣܘܗܝܐ ܝܠܗ ܡܢ ܗܐ ܟܦ. ܐܢܐ ܐܪܒܥܐ ܬܪ̈ܝܨܐ ܣܘܗܝ̈ܐ. لازم ܐܢܐ ܬܪܝ ܩܛܥܢ̈ܐ، ܐܢܐ ܬܪ̈ܝܨܐ ܣܘܗܝ̈ܐ ܡܦܠܓܝ ܠܗ ܐܢܐ ܩܛܥܢ̈ܐ، ܡܦܠܓܝ ܠܗ ܠܩܛܥܐ ܠܚܝܡܐ. زين، ܕܐܟܝ؟ ܗܘ ܝܗܒܠܝ ܝܘܪܟܐ ܡܢ ܒܝܬ ܓܡܠ، ܗܘ ܝܗܒܠܝ ܡܢ ܓܡܠ ܕܠܬ، ܗܘ ܝܗܒܠܝ ܡܢ ܕܠܬ ܠܗܐ ܘܡܢ ܡܝܡ ܠܠܡܕ. ܒܥܝܐ ܝܘܪܟܐ ܕܡܝܡ ܟܦ. ܐܬܝܢ ܠܐܟܐ، ܡܝܡ ܟܦ ܒܥܝܐ. إذن ܡܝܡ ܟܦ، ܡܝܡ ܠܡܕ ܥܠ ܡܝܡ ܟܦ، ܐܘ ܡܝܡ ܟܦ ܥܠ ܡܝܡ ܠܡܕ، نفس المندي ܝܠܗ. ܐܘ ܓܘ ܛܘܦܣܐ ܗܘܠܗ ܫܪܝܐ ܡܝܡ ܠܡܕ ܥܠ ܡܝܡ ܟܦ، ܒܥܝܐ ܝܘܪܟܐ ܕܡܝܡ ܟܦ. ܒܪܝܐ ܙܐ ܐܡܪܬ ܡܝܡ ܟܦ ܥܠ ܡܝܡ ܠܡܕ، ܒܣ ܡܘܕܝ ܫܩܝܠܐ ܐܟܐ ܡܢ ܡܝܡ ܗܠ ܟܦ؟ ܐܟܐ ܫܪܬ ܡܢ ܗܐ ܘܓܡܠ. ܗܫܝܪ ܗܘܝܬܘܢ. ܠܐ ܫܩܠܬ ܐܟܐ ܡܝܡ ܟܦ ܥܠ ܡܝܡ ܠܡܕ، بعدين ܐܟܐ ܫܩܠܬ ܓܡܠ ܒܝܬ ܥܠ ܗܐ ܘܓܡܠ. ܠܐ. واضح ܝܠܗ؟ إذن ܡܝܡ ܠܡܕ ܥܠ ܡܝܡ ܟܦ ܫܘܐ. مقابل ܕܡܝܡ ܠܡܕ ܐܝܢܝ ܐܝܬܠܢ؟ ܓܡܠ ܒܝܬ. ܡܝܡ ܟܦ ܐܝܢܝ ܝܠܗ ܒܪܩܘܒܠ ܕܝܗ؟ ܓܡܠ ܗܐ. ܕܐܬܚ ܠܐܟܐ، ܓܡܠ ܗܐ، ܟܡܐ ܩܛܥ̈ܐ ܝܠܗ؟ ܬܪܝ ܩܛܥ̈ܐ ܝܠܗ. ܕܐܬܚ ܡܓܡܥܚ ܠܗ. ܗܐ ܓܡܠ ܫܒܐ ܝܠܗ، 1.4 ܝܬܪ 2.2، ܬܪܝ ܩܛܥ̈ܐ ܠܐ ܡܓܡܥܚ ܠܗ. ܐܪܒܥܐ ܘܬܪܝ ܐܫܬܐ، point ܨܠܐ، ܚܕ ܘܬܪܝ ܬܠܬܐ. إذن ܐܘܐ ܝܘܪܟܐ ܕܗܐ ܘܓܡܠ ܝܠܗ 3.6. ܕܐܬܚ ܚܙܚ ܡܝܡ ܠܡܕ ܟܡܐ ܝܠܗ ܝܘܪܟܐ ܕܝܗ؟ 2.6. ܡܝܡ ܟܦ، ܐܚܢܝ ܒܥܝܚ ܡܦܠܛܚ ܠܗ. ܡܝܡ ܟܦ ܫܒܐ. ܓܡܠ ܒܝܬ 2.4. ܓܡܠ ܗܐ ܘܟܡܐ ܦܠܛ ܠܗ؟ 3.6. ܐܝܬܠܢ ܨܘܦ̈ܐ ܒܬ ܡܨܥܐ، ܬܪܝ ܬܘܪ̈ܐ ܫܘܝܐ ܝܠܗ. إذن 2.4 ܒܬ ܡܝܡ ܟܦ ܫܘܐ ܝܠܗ 2.6 ܒܬ 3.6. ܦܠܓܚ ܥܠ 2.4 ܬܪܘܝ ܨܘܦ̈ܐ. 2.4 ܦܪܝܚ 2.4 ܒܐܙܐ، ܡܝܡ ܟܦ ܫܘܐ ܝܠܗ. وطبعاً ܐܟܐ ܒܬ ܟܬܒܬ ܣܒܒ، ܠܡܘܕܝ ܣܒܒ؟ ܐܝܬܠܢ ܡܚܘܝܢܘܬܐ ܕܛܠܝܣ. ܠܡܘܕܝ ܝܠܗ؟ ܐܢܐ ܬܪܝ ܐܠܥ̈ܐ ܡܦܘܠܓܐ ܠܩܛܥܐ ܠܚܝܡܐ. إذن ܡܝܡ ܟܦ ܫܘܐ، ܐܟܐ ܐܡܪܢ لازم ܐܘ ܕܦܠܓܚ ܐܠܗ ܗܘܬ ܠܗ ܦܪܘܫܐ، ܡܙܝܥܚ ܦܪܘܫܐ ܕܚܕ ܡܢܝܗܝ، ܬܚܬܝܐ ܦܚܠܬܐ ܚܕ ܒܝܬܐ، ܐܦ ܕܥܠܝܐ ܕܚܕ ܒܝܬܐ ܡܙܝܥܚ ܠܗ. ܐܝܬܠܢ ܓܕܡܬܐ، ܡܨܚ ܗܘܐ ܓܕܡܚ ܗܘܐ ܠܗ ܡܐܟܐ ܒܣܢܝ، ܐܦ ܡܐܟܐ ܒܓܕܡܐ ܒܣ، ܐܟܐ ܓܕܡܚ ܗܘܐ ܠܗ ܒܣܢܝ ܐܠܢܝ. ܚܕ دقيقة. ܐܝܬܠܢ ܦܪܘܫܐ ܡܢ ܦܪܘܫܐ ܒܐܙܠ، ܠܐܢ ܚܕ ܒܝܬܐ ܝܠܗ ܒܚܕ ܒܝܬܐ، ܦܦܝܫܐ ܠܘܟ 24 ܘ36، ܬܪܝ ܩܒܠܝ ܥܠ ܐܫܬܐ، ܐܫܬܐ، ܥܠ ܐܫܬܐ، ܐܪܒܥܐ، ܥܠ ܬܪܝ، ܬܪܝ، ܥܠ ܬܪܝ، ܬܠܬܐ. ܦܐܝ ܦܝܫܐ ܗܘܐ ܠܘܟ ܠܐܟܐ ܬܪܝ ܥܠ ܬܠܬܐ. ܦܡܚܚ ܗܘܐ ܨܘܦ̈ܐ ܒܬ ܡܨܥܐ، ܦܚܠܬܐ، ܨܘܦ̈ܐ ܒܬ ܡܨܥܐ، ܦܦܝܫܐ ܗܘܐ ܬܪܝ ܒܬ ܡܝܡ ܟܦ ܫܘܐ ܝܠܗ 2.6 ܒܬ ܬܠܬܐ. ܦܠܓܚ ܗܘܐ ܠܗ ܬܪܘܝ ܨܘܦ̈ܐ ܥܠ ܬܪܝ، ܬܪܝ ܡܢ ܬܪܝ ܒܐܙܐ، ܥܠ ܬܪܝ ܠܐܟܐ، ܥܠ ܬܪܝ ܚܕ، ܥܠ ܬܪܝ ܚܕ، ܦܪܘܫܐ ܒܨܠܐ، ܐܫܬܐ ܦܠܓ ܬܪܝ ܬܠܬܐ، ܒܣܢܝ. إذن ܡܝܡ ܟܦ ܫܘܐ ܬܠܬܐ ܒܬ ܬܠܬܐ ܬܫܥܐ، ܦܪܘܫܐ ܬܠܬܐ ܒܬ ܚܕ ܬܠܬܐ. ܟܡܐ ܡܢܝܢܐ ܦܪܫܚ؟ ܚܕ ܡܢܝܢܐ. إذن 3.9 ܝܗܘܐ ܝܘܪܟܐ ܕܡܝܡ ܟܦ، 3.9. ܥܕܢܐ ܚܕܐ ܓܗܐ ܐܚܪܬܐ، ܐܝܬܠܢ ܐܪܒܥܐ ܬܪܝܨܐ ܣܘܗܝܐ، ܐܢܐ ܐܝܠܢܐ ܝܠܗ. ܐܝܬܠܢ ܬܪܝ ܩܛܥܢ̈ܐ، ܗܡܪ ܠܘܟ، ܐܢܐ ܬܪܝܨܐ ܣܘܗܝܐ ܡܦܠܓܝ ܠܗ ܐܢܐ ܬܪܝ ܩܛܥܢ̈ܐ ܠܩܛܥܐ ܠܚܝܡܐ. ܝܥܢܝ ܡܘ ܠܩܛܥܐ ܠܚܝܡܐ؟ ܝܥܢܝ ܒܥܐ ܡܢܢ ܝܘܪܟܐ ܕܡܝܡ ܟܦ. إذن ܡܝܡ ܟܦ ܥܠ ܡܝܡ ܠܡܕ ܫܘܐ ܗܐ ܘܓܡܠ ܒܪܩܘܒܠ ܕܝܗ. ܚܙܝܐ ܝܬܘܢ ܒܪܩܘܒܠ ܟܦ ܡܝܡ ܐܝܢܝ ܝܠܗ؟ ܗܐ ܘܓܡܠ. ܦܠܓ ܡܝܡ ܠܡܕ ܐܝܢܝ ܝܠܗ ܒܪܩܘܒܠ ܕܝܗ؟ ܓܡܠ ܒܝܬ. ܐܝܬ ܗܘܐ ܠܢ ܫܘܝܘܬܐ ܕܟܠ ܚܕ ܡܢܝܗܝ، ܒܣ ܫܘܝܘܬܐ ܕܗܐ ܘܓܡܠ ܦܘܠܚܬܐ ܝܗܘܐ ܬܪܝ ܣܗܡ̈ܐ، ܦܩܡ ܓܡܥܚ ܠܗܝ، ܦܠܛ ܠܗ ܐܠܢ 3.6، ܘܐܬܐ ܠܢ ܥܒܕ ܠܢ ܬܘܩܠܬܐ ܘܩܡ ܫܪܚ ܠܗ، ܦܠܛ ܠܗ ܐܠܢ ܝܘܪܟܐ ܕܟܦ ܡܝܡ. ܗܪ ܗܕܟ ܐܝܬܠܢ ܕܘܪܫܐ، ܕܘܪܫܐ ܕܚܡܫܐ، ܐܦ ܗܘ ܠܐ ܪܫܡܢܗ، ܗܘ ܪܫܝܡܐ ܓܘ ܟܬܒܐ ܦܪ 205. ܒܣ ܚܕ ܪܣܡ ܙܥܘܪܐ ܒܐܝܕܐ، ܐܘܐ ܫܒܝܠܐ 36، ܘܐܝܬܠܢ ܫܒܝܠܐ ܐܘ شارع ܡܨܚ ܐܡܪܚ 35، ܘܐܘܐ ܫܒܝܠܐ ܕ34. ܘܐܝܬ ܬܪܝ ܐܘܪ̈ܚܬܐ، ܐܝܬ ܐܘܪܚܐ، ܥܒܕܢ ܒܚܕ ܪܢܓܐ ܐܚܪܢܐ، ܐܘܪܚܐ ܚܕ، ܠܡܐ ܒܝܘܢܐ، ܐܘܪܚܐ ܚܕ، ܘܐܝܐ ܐܘܪܚܐ ܕܬܪܝ، ܐܘܪܚܐ ܚܕ، ܐܘܪܚܐ ܕܬܪܝ. ܐܝܬܠܢ ܐܝܐ ܡܐܟܐ ܠܐܟܐ ܝܠܗ 72 ܡܬܪ̈ܐ، ܡܐܟܐ ܠܐܟܐ 75 ܡܬܪ̈ܐ، ܡܐܟܐ ܠܐܟܐ 82 ܡܬܪ̈ܐ. ܐܝܬܠܢ ܬܠܬܐ ܬܪܝܨܐ ܣܘܗܝܐ ܝܠܗ، ܫܒܝܠܐ ܝܠܗ، ܗܘܠܗ ܩܛܝܥܐ ܝܠܗ ܬܪܝ ܩܛܥܢ̈ܐ. ܓܒܚ ܠܗ ܐܟܐ ܐܬܘܬܐ ܐܠܦ ܒܝܬ ܓܡܠ ܕܠܬ ܗܐ ܘܘ. ܗܘ ܒܥܐ ܡܢܝ ܟܡܐ ܝܠܗ ܝܘܪܟܐ ܒܝܢ ܫܒܝܠܐ 35 ܘ36. 35 ܘ36 ܓܘ ܕܐܢܝ ܐܘܪܚܐ، ܓܘ ܐܘܪܚܐ ܕܬܪܝ، ܝܥܢܝ ܐܢܐ ܟܡܐ ܝܠܗ، ܝܥܢܝ ܘܘ ܗܐ ܟܡܐ ܝܠܗ. ܕܐܬܚ ܠܐܟܐ، ܐܠܦ ܒܝܬ ܦܠܓ ܒܝܬ ܓܡܠ، ܐܠܦ ܒܝܬ ܦܠܓ ܒܝܬ ܓܡܠ، ܫܘܐ ܝܠܗ ܘܘ ܗܐ ܦܠܓ ܗܐ ܘܕܠܬ. ܐܝܐ ܠܦܘܬ ܡܘܕܝ؟ ܠܦܘܬ ܡܚܘܝܢܝܬܐ ܕܛܠܝܣ. ܡܚܘܝܢܝܬܐ ܕܛܠܝܣ، ܐܢ ܐܝܬܠܢ ܬܠܬܐ ܬܪܝܨܐ ܣܘܗܝܐ ܐܘ ܒܘܫ ܙܘܕܐ، ܘܐܝܬܠܢ ܡܦܠܓܝ ܠܗ ܐܢܐ ܬܪܝ ܩܛܥܢ̈ܐ، ܐܢܐ ܬܠܬܐ 12 ܣܘܗܝ̈ܐ، ܡܦܠܓܝ ܠܗ ܐܢܐ ܬܪܝ ܩܛܥܢ̈ܐ ܠܩܛܥ̈ܐ ܦܚܡܝ̈ܐ ܠܚܝܡ̈ܐ. ܐܠܦ ܒܝܬ ܟܡܐ ܝܠܗ؟ 72. ܒܝܬ ܓܡܐ 75، ܫܘܐ ܘܘ ܗܐ ܘܐܚܢܝ ܒܥܝܚ ܡܦܠܛܚ ܠܗ، ܗܐ ܘܕܠܬ ܝܠܗ 82. ܨܘܦܐ ܒܬ ܡܨܥܐ، 75 ܒܝܬ ܘܘ ܗܐ ܘܝܘܪܟܐ ܕܝܗ، ܫܘܐ 72 ܒܝܬ 82. ܦܠܓܚ ܥܠ 75، ܬܪܘܝ ܨܘܦ̈ܐ، ܥܠ 75 ܚܕ، ܥܠ 75 ܚܕ. ܕܐܬܚ ܐܟܐ، ܘܘ ܗܐ ܘܫܘܐ. ܐܝܬܠܢܝ ܩܕܡܬܐ ܥܠ ܬܠܬܐ، ܚܫܒܢ، ܥܠ ܬܠܬܐ، ܫܒܥܐ ܟܡܐ ܬܠܬܬ̈ܐ ܐܝܬ ܒܗ؟ ܬܪܝ ܘܚܕ ܒܙܝܕ، 12 ܦܠܓ ܬܠܬܐ، ܐܪܒܥܐ. ܐܦ ܐܟܐ ܫܒܥܐ ܟܡܐ ܬܠܬܬ̈ܐ ܐܝܬ ܒܗ؟ ܬܪܝ ܘܚܕ ܒܙܝܕ، 15 ܦܠܓ ܬܠܬܐ، ܚܡܫܐ. ܠܝܬܠܢ ܦܝܫܐ ܐܚܪܢܐ ܩܕܡܬܐ، ܦܡܚܝܬܘܢ 24 ܒܝܬ 82، ܦܠܛܐ ܠܘܟ 1968 ܦܠܓ 25، ܦܠܓܝܬܘܢ ܠܗ ܦܠܓܬܐ ܝܪܝܟܬܐ، ܦܠܛ ܠܘܟ ܦܘܢܝܐ 78.72 ܡܬܪ̈ܐ، لأن ܐܢܐ ܐܚܪܢܐ ܝܠܗ ܟܝܠܐ ܠܗ ܐܦ ܡܬܪ̈ܐ. ܕܐܬܚ ܐܝܬܠܢ ܡܚܘܝܢܝܬܐ ܕܛܠܝܣ ܡܐܟ ܕܐܡܝܪܢܝ، ܝܠܗ ܬܠܬܐ 12 ܣܘܗܝ̈ܐ، ܒܪܝܐ ܬܠܬܐ 12 ܣܘܗܝ̈ܐ ܐܘ ܒܘܫ ܙܘܕܐ ܡܐܟ ܛܘܦܣܐ، ܘܐܝܬܠܢܝ ܦܠܓ ܬܪܝ ܩܛܥܢ̈ܐ، ܐܢܐ ܬܠܬܐ 12 ܣܘܗܝ̈ܐ ܡܘܕܝ ܒܐܢܐ ܬܪܝ ܩܛܥܢ̈ܐ؟ ܡܦܠܓܝ ܠܗܝ ܠܩܛܥ̈ܐ ܠܚܝܡ̈ܐ ܐܘ ܦܘܚܡܝ̈ܐ. ܡܘܕܝ ܡܥܢܝܐ ܕܩܛܥ̈ܐ ܠܚܝܡ̈ܐ؟ ܝܥܢܝ ܐܘܐ ܩܛܥܢܐ ܩܕܡܝܐ، ܐܠܦ ܒܝܬ ܒܘܫ ܒܝܬ ܓܡܠ، ܦܠܛ ܠܝ ܫܘܐ ܙܐ ܡܘ ܡܩܒܠ ܕܐܠܦ ܒܝܬ ܐܝܢܝ ܝܠܗ؟ ܘܘ ܗܐ ܥܠ ܗܐ ܘܕܠܬ. ܐܘ ܡܨܬ ܫܩܠܬ بالعكس، ܒܝܬ ܓܡܠ ܥܠ ܐܠܦ ܒܝܬ، ܫܘܐ ܗܐ ܘܕܠܬ ܥܠ ܘܘ ܗܐ، ܗܡ ܒܪܝܐ. ܟܠ ܚܕ ܐܠܦ ܒܝܬ ܟܡܐ ܝܠܗ ܝܘܪܟܐ ܕܝܗ؟ 72. ܒܝܬ ܓܡܠ 75، ܫܘܐ ܘܘ ܗܐ ܘܐܚܢܝ ܒܥܝܚ ܡܦܠܛܚ ܗܘܐ ܠܗ 82. ܨܘܦܐ ܒܬ ܡܨܥܐ، ܡܚܝ ܠܢܝ، ܦܠܓ ܠܢ ܥܠ 75 ܬܪܘܝ ܨܘܒ̈ܐ، ܐܝܬ ܗܘܐ ܩܕܡܬܐ ܠܐܟܐ ܥܠ ܬܠܬܐ، ܡܚܐ ܠܢ 24 ܒܝܬ 82 ܦܠܛܐ 1968، ܦܠܓܚ ܠܗ ܥܠ 25، ܦܠܛܐ ܠܢܝ ܦܘܢܝܐ 78.72 ܡܬܪ̈ܐ. ܦܐ ܫܩܠ ܗܘܐ ܠܢܝ ܐܢܐ ܬܠܬܐ ܡܚܘܝܢܘܬ̈ܐ، ܡܚܘܝܢܘܬܐ ܕܦܚܡܐ ܡܬܠܬܝܐ، ܡܚܘܝܢܘܬܐ ܕܗܦܟܐ ܕܦܚܡܐ ܡܬܠܬܝܐ، ܘܡܚܘܝܢܘܬܐ ܕܛܠܝܣ. ܐܡܝܪܢܝ ܐܢܐ ܝܠܗ ܡܦܠܚܚ ܠܗ ܬܠܬܝܘܬܐ ܘܦܚܡܐ، ܬܠܬܝܘܬܐ ܘܦܚܡܐ. ܕܪܣܐ ܕܐܬܐ ܒܫܩܠܚ ܚܡܫܐ ܐܫܬܐ ܡܢܬܐ، ܐܢ ܐܠܗܐ ܡܢܬܐ.